जिमी बांगिरी पुसी देसी कुकुड़ा खाइबा आमे सही कसी झुमर गीतरे नाचिबा आमे बजेई मादल तू मोर मसला मुढ़ी मुहे मी तोर खटा आंबुल तू मोर मसला मुढ़ी मुहे मी तोर खटा आंबुल ए खटा आंबुल ल खटा आंबुल ल घन कला केशरे तू मारू चुकी सेंपो बेणी खुली देले हुए एठी भूमि कंप दीटा खाइबू आज खाइलु कहाँ लिखी जाई खाइबू हाँ तो टाइम देता है आ गुटे पूरे दब आ गुटे पूरे देबो हाँ पूरा हेरा गुटे पूरा आज गुटे खाइबू काली गुटे खाइबू आ गुटे पूरे माने पूरे देबो पीसा के दे काया पाउना ସିଏ ତାର ଫ୍ୟାମିଲି ଲୋକ ନା ସିଏ ଏଇ ଯେ କହୁଛନ୍ତି ଏରା ଭାଇ ତାଙ୍କ ଫ୍ୟାମିଲି ଲୋକ ଜାଣିଛନ୍ତି ଏବେ ଦୁଇଟା ଖାଆନ୍ତି ତିନିଟା ପୁରାନ୍ତି ହେଲା ମୁଁ ବି ନଷ୍ଟ କରିଛି ଆଗରୁ ତିନିଟା ଖାଆନ୍ତି ଦିଟା ପୁରାନ୍ତି ନା ନା ଦୁଇଟା ଖାଇବ ଗୋଟେ ପୁରେଇବ ସେ ତିନିଟାର ହେଇଯିବ ସବୁ ଏତେ ଆଉ ଦରକାର ହବନି ମୁଁ 3 ମାସର ପରେ ନଷ୍ଟ କରୁଛି ଇଏ যেটা আনিছি মানে হ্যাঁ যেটা তুমি যেটা কইলো না সেটা আগে করে এইটা যেটা আনিছি কিছু পেন ফেন কিছু নাই এরকম খাইবো না যেরকম ডেট ହୁଏ না সেই টাইপର ହବ ସିମ୍ପଲ ଆଗେ କାଳିଆ ନି ଏବେ କାଳିଆ ମୁଁ କଥା କହୁଛୁ ହେଲା ମୋ ଛୁଆ ଜନ୍ମ ହେଲା କେତେ ମାସ ହେଲା 4 ମାସ ହେଲା ଆଗରୁ ମୁଁ ମାନେ ନଷ୍ଟ କରିଛି ହେଲା ଦୁଇଟା ଖାଇବୁ ଗୋଟେ ଭିତରେ ପୁରେଇ ଦେବୁ ତାପରେ ସବୁ ଏଇଥର କାହିଁ ହେଇଛି ହଁ ହଁ ଆଗ କାଳିଆ କିଛି ପୁରୁଣା କାଳିଆ କିଛି ମତେ ତୁ କହୁଛୁ